መርሐባ ብኩም ሓይሳም ወሓይሳት መተቅብለትና ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከመ አይዱ በረስ አክባር እግል ነአስተብዴ። ዲብ ስነይ ሐርስ ዲብ ደረጀት ሰኔት ከምሰል ህለ ተሐበራ። መአሰሰት አዝርአት ወእንሱስ እግል ሐረስቶት ምዴርየት ግንዳዕ ትራክተራት አትፈረረት። ፈርዕ ተዕሊም አቅሊም ምግብ እግል ሙደርሲን ተእሂል ነዘማ። ምን አክባር ካርጅ፣ ሩስያ ወቻይና ዕላቀተን እግል ለአተርዳ ወራታት ገአመያ። ቨነዝዌላ ወአሜሪካ ዲብ ዓደት ወድዩ ለህሌት ዋጅባት እግል ትብጠር ምኑ ተሐሰበት። ሩስያ ስስ ዲፕሎማሲይን ብሪጣንያ ምን ደውለታ ትዳገን። አርእስ አክባር ታብዑ ጸናሕኩም። ዲብ ተፋሲል አክባር እግል ንትዐዴ፣ ዲብ ሙዴርየት ስነይ እብ መስኖ ወዝላም ሒን ከረም ለልትዐመር ሐርስ ዲብ ደረጀት ሰኔት ከምሰል ህለ ተሐበራ። ተፋሲል እሊ ከበር ምን መንሱር ዕስማን ንታብዑ። ዲብ ምዴርየት ስነይ እብ መስኖ ወዝላም ሒን ከረም ለልትዐመር ሐርስ ዲብ ደረጀት ሰኔት ክም ህላ፣ ዲብለ ምዴርየት በዐል መቅደረት ዐማር ብቅል አሰይድ ዐንደማርያም አምለሶም ሐበረ። ዮም ዓመት እብ ዓመት 16,915 ሄክታር ክም ተዐመራ፣ ምን እሊ ለ16,744 ሄክታር ማሼላ፣ 117 ሄክታር ስምስም፣ 54 ሄክታር ህዬ ብልቱብ ክም ትዘረአ እንዴ ሐበራ፣ ማሼላ ወብልቱብ ዲብ ደረጀት ወሊድ፣ ስምስም ህዬ ዲብ ደረጀት ዐንበቦት ክም በጽሐ ሐበረ። ምን ለተዐመረ አራዲ ሐርስ ለ885 ሄክታር እብ ሕኩመት ዲብ ፋንኮ፣ ዐሊ ግድር ወሐርስ በርካ ለትሐረሰ፣ ለዝያድ 16,000 ሄክታር ህዬ እብ ሕቁቅ መትነፍዖት ወእብ ናይ ዶሉ ሐርስ ተጃረት ክም ተዐመረ እብ ተውሳክ አፍሀመ። ዝላም ዲብ ወቅተ ሰበት አንበተት ወመትመዳድ ሰኒ ወቅያስ ሰኒ እቡ ሰበት አተላሌት፣ ሐረስቶት ህዬ ወራታት ሐርስ ዲብለ ራትዕ ወቅት ሰበት ሸቀው፣ አዝረአት ዐቦት ሰኒ ክም አትሰጀላ እንዴ ሐበረ፣ እስክ እለ ዛህረት ባልዒን ምንመ ኢተህሌ፣ ሐረስቶት እተ ዮም ዲብ ቀፎ እስክ በጽሕ መታብዐት ወጂበት እግል ሊደው ተሐሰበ። አሰይድ ዐንደማርያም ዲብ ደንጎበ ሐረስቶት ዲብ አካል ለህሌት እንትባህየቶም፣ ዲብ ለመጽአ ዝረአት ዜድ ዲብ ለሓብሮ ዝያዳ መናፍዐት እግል ልርከቦ ትፋነ። መአሰሰት ዝርአት ወእንሱስ እግል ሐረስቶት ምዴርየት ግንዳዕ እብ ዐውል ራትዕ ከደማት ሐርስ ለልሀይብ ትራክተራት አትፈረረት። ለትራክተራት ዲብ እዳረት ደዋዬሕ ሸባሕ፣ መትከል እቤት ወዐሹማ እግል ሐቴ ሳዐት እብ ሕሳብ 150 ነቅፋ 1300 ሄክታር ዲብ ሕርሰት ከም ልትረከብ ወኪል ኤረና ሐበራ። ቀደም እላ እብ ዐውል ቃሊ ትራክተራት ናይላ ሰብ ብሕቶት ልትነፍዖ ከም ጸንሐው ለሐበረው ሐረስቶት፣ እትሌ ሰለስ ሰነት ላኪን፣ እብለ መአሰሰት እብ ዐውል ራትዕ ለትወዘዐ እግሎም ትራክተራት እንዴ ትነፍዐው፣ እብ ገበይ ክምኩም አራዲ ዋስዕ እግል ልሕረሶ ከም አትናየተዮም ሸርሐው። ህቶም ህግያሆም እብ አተላላይ ምን ከበሰ ለልትከረ ወሓይዝ ዲብ ጀሪፋቶም ትሉሉይ መደረት ለአጀሬ ሰበት ህላ ለትከሰሰ ጀሀት ሰዳይት ማሽነሪ እግል ቲደ እሎም ትፋነው። ዲብ እዳረት ደዋዬሕ ሸባሕ፣ መትከል አቤት፣ ዐድ ሹማ፣ እክል ፍሬታት ወሐምሌ እግል ልትዐመር ዝያድ 2000 ሄክታር ከም ህላ፣ እስክ እላ ዲብ መንፈዐት ለልውዕል ለሀለ ላኪን 1300 ሄክታር ከምቱ ወሳይቅ መክተብ ሐርስ ምዴርየት ግንዳዕ ወደሕ። ዲብ እስብዳልየት ዐዲ ቀይሕ ለዳለ አላት ጥዉር ናይ ሕክምና ዲብ መንፈዐት ወሸቃለ ረህየት ከም አምጽአ ሜዲካል ዳይሬክተር ናይለ እስብዳልየት ዶክቶር ጸገዘአብ ክፍለዝጊ ሐበራ። ለእስብዳልየት እብ ብዝሐ ሰብ ምህነት ወአላት መቅደረት ትወስክ ሰበት መጸት፣ ዲብ ገበይ ሽቁል ለልትሀየብ ከደማት አትሓያስ ከም ሰጀለ ለሐበራ ዶክቶር ጸገዘአብ፣ እብ ሰበብ መሕገዝ አላት እስክ አስመረ ወእስብዳልያት ብዕዳት ልትነደእ ለዐለ ሕሙም፣ እትለ መደት እላ ለታምም ከደማት ምን ቅሩብ ረክብ ከምሰል ህለ ወደሐ። እብ ፍንቱይ ዲብ ከደማት ፊዚዮቴራፒ ራጂ ደም ወለልሰጀል ለህሌት ከም ወደሐ መስኡል እዳረት ዐመልየት ናይለ እስብዳልየት አሰይድ ክብሮም ሽመ ንጉስ እብ ጀሀቱ፣ ሀደፍለ ናይ ሰብ መቅደረት አዳም ወአላት ጥዉር ገብእ ለህሌት ፊራሮ ገዛፍ መዋጥኒን ምን ቅሩብ ለአመመ ከደማት እግል ልርከቦ ከምቱ እት ለሐብር እብ መርሐለት ዲብ ወቅቱ እግል ልግበእ ትፋና። መስኡል ቅስም ራጂ አሰይድ ተክስተ ገብረሂወት እብ ጀህቱ፣ ትሉሉይ ለሀላ አው ዱሉይ ለሀላ አላት ጥዉር ሳፊ ከደማት ለአደምን ከምሰል ህላ ወደሐ። ፈርዕ ተዕሊም አቅሊም ምግብ፣ መቅደረት አንፋሩ እግል ልወቅል ለልትሀየብ ድሩስ ፍገሪት ደረሳ ዲብ ወጠንያይ እምተሓን እግል ወቀሎት፣ 80 ምእታይት አዋልድ አንሳት ለልትረከበ ዲቦም 760 መደርሲን ተእሂል ነዘማ። ለምን መዲነት አስመረ ናይ ካልአይት ደረጀት መዳርስ ዐዲ ቀይሕ፣ ዐፍወን፣ ካልአይት መድረሰት ቀይሕ በሕሪ፣ በርካ ወደንደን ለትሀየባ እግል 10 አምዕል ለተላለ ተእሂል፣ አግዳ አብሳራት አድረሶት መጃል ምህሮ ሕሳብ ለረከዛቱ። ዲባ ፈርዕ መስኡል ሕፍዝ ስታት ተእሂል መምህር ማቴዎስ ስብሐት ለአብ እግል ኤሪና እተ ሀበያ ሐብሬ ደረሳ ናይ መአንብታይት ምደርሲኖም እንዴ ሐበረው፣ ለተእሂል አግቡር አድረሶት ሕሳብ እንዴ ተሓየሰ ወጠወረ ደረሳ እብ ገበይ ቀላል ለልፍሁመ እቡ ገበይ አብሳራት እግል ልታብዖ፣ ምስለ ሽቁል ሰብ ሽርከት ወዕለ እንዴ ገብአ ለትኤተነ ክምሰልቱ ሐበራ። መምህር ማቴዎስ ህግያሁ በአተላላይ እተ ሐልፋ ሰኖታት ዲብ ወጠንያይ እምተሓን ሳምናይ ፈስል ወ12 ዲብ ሕሳብ ለዐለ ፍገሪት ድዒፍ ከም ዐለ እንዴ ሐበራ፣ እት ለመጽእ አግቡይመ አትሓየሶት ህግየ እንግሊዝ ወህግየ እም ዲብ ረውደት ለረከዘ እሊ ለሸብህ ተእሂል እግል ልትነዘም ስታት ክም ህላ ወደሐ። ለደረሳ እብ ጀህቶም ሰዳይት እንዴ ፈህመው እግል ልሽቀው እቡ ተሐሰባ። ደረሳ እብ ተረቶም ለተእሂል ሴዳይ ክምቱ እንዴ ሐበረው ለሀላ ድዑፋት እግል ልዳውዉ ለትትቀደሮም ጅህድ እግል ሊደው ክምቱ አከደው። እት መዲነት ባርንቱ አንፋር ቅዋት ድፋዕ ምውዳቅ ጸሓይ ወሸቃለ ናይ ለትፈናተያ ሕኩማት ዲብ እብ ምራዶም ደም ትበረዐው። እብ ለትነስአት መባደረት አንፋር ክፈል ዴሽ 18፣ 23፣ 37 ወ524 ተ ክምሰልሁመ አንፋር ቦሊስ ምዴርየት ባርንቱ መክተብ ኤርቴል 145 ዐሺነት ደም ትበረዐው። ለጽበጥ ባንከ ደም እግል ረዘቆት ምን ሸቃለ ሕኩመት ወአንፋር ቅዋት ድፋዕ እብ ገበይ ንዝምት እት 10 አምዕል ምን 70 እስክ 80 ዐሺነት ልትጀማዕ ክም ህላ ለሐበረ መስኡል ፈርዕ መሕበር ወጠን ሙራድ ኖስ መትበረዐት ደም እቅሊም ጋሽ በርካ አሰይድ ገብረመስቀል እምባዬ፣ እግል መትበረዐት ደም ለጸንሐት ፈዛዐት ወፈሀም እብለ ሔሰት ደረጀት ክም ህሌት አው ዲብለ ሔሰት ደረጀት ክምሰል ህሌት አሸራ። መትበረዐት እብ ጀሀቶም እብለ ተቀብል ቅጥረት ለኢተቀብል አርወሐት እግል አድሐኖት ለገብእ ፊራሮ ሻርኮ ሰበት ህለው ራሐት ደሚር ክምሰል ከልቀ እግሎም እንዴ ሐበረው፣ ጅንስ ደም ወሓለት ዓፍየት እግል አምሮት ዲብ ወክድ ተበረዓት ደም እብለሃ ለልትረከብ መንፈዐት ለቡ ሸባባት እብለ ትወቀለት ደረጀት እግል ልተላልዉ ትፋና። እት ሙዴርየት ድባርዋ እብ መዓወነት ውዛረት ዓፍየት ወመሕበር ወጠን ምስክነ ዐቅል ወዐቦት ኤሪትርያ ለትነዘማ ዲብ ዳፍዖት ለልዐዴ ሕማማት ወመራዐየት ናይ ዐቅል ወዐቦት ምስክነ ለቦም ለረከዘ ተእሂል ሐቲ ሳምን ተሀየባ። ዲብ ፈረዕ ዓፍየት እቅሊም ግብለት መመቅረሓይ በርናምጅ ዳፍዖት ኤችአይቪ ወለልዐዱ ሕማማት አሰይድ አሰፋው ገብረሚካኤል እተ ቀደመየ ድራሰት ኤችአይቪ ኤድስ ዲብ ዐድና ዲብ ለትደሀረት ደረጀቱ ክሩይ ክምሰል ህላ፣ እስክ ሰነት 2030 እግል ምጅተማዕና ናይ ዓፍየት ፈሀሙ እግል ልዕቤ ከምቱ፣ ውዛረት ዓፍየት እብ ለትወቀለት ሸቀቱ ክምሰል ህሌት ሐበራ። ወኪል ፈረዕ መሕበር ወጠን ዐቅል ወዐቦት ምስክና እቅሊም ግብለት አሰይድ ደሳሌ ሐጎስ ህዬ፣ ለምስክና ዐቅል ወዐቦት ምጅተማዕና እብ ለትገብእ እግሎም መራዐየት አርወሐቶም እግል ልቅደሮ ለህሌት መቅደረት ውቅል ክምሰል ተ ሐበራ። ሙሽተሪከት ዲብለ ቀደመው ረአይ ለተእሂል ዲብ አጀኒቶም ለወድዉ መራዐየት ምህም ክምሰልቱ ወለረክበዉ ድራሰት እብ ፍዕል እግል ልሽቀው እቡ ወዲብ ብዕዳም እግል ለሓልፉ ክምሰልቶም ሐበረው። ሙዲር ሙዴርየት ድባርወ አሰይድ ፍረወንጌል ተክለሃይማኖት ህዬ፣ ለሐማይም ናይ መራዐየት መስኡልየት ናይ ክል ምጅተማዕ ሰበት ቱ፣ እዳረት እብ ለትወቀለት ከም ሸቀ ዲቡ እንዴ ሐበራ፣ እሊ ለሸበህ አትፋዝዖት እግል ልተላሌ ትፋና። ዲብ ሙዴርየት ድባርወ ዲባ መሕበር ለትከምከመው ዝያድ 200 ምስኩናም ዐቅል ዐቦት ህለው። አዜ ህዬ ዲብ አክባር ካርጅ ግንትዓዴ ቱ ሐቆ ለመትዓደይት። ነርሕብ ብኩም። እብ ድግማን ዲብ አክባር ካርጅ ግንትዓዴ፣ ርኢስ ሩስያ ቭላድሚር ፑቲን ወርኢስ ካርጅየት ቻይና ዋንግ ዩ ማሌ 12 ሰብተምበር ዲብ መዲነት ሴንት ፒተርስበርግ እታ ወደዉ እጅትማዕ፣ ድወሎም ናይ አምን ዕላቀተን እግል ለአተርደ ለወድያሁ ወራታት እግል ለአተላልዉ አተፈቀው። ዲብላ ህድግ ርኢስ ፑቲን ዲበ ቀደመዩ ሸርሕ፣ ደውለቱ ምስል ቻይና ዲብ መሕበር መትነፍዐት ለከስስ ስትራቴጅያይ ሸራከት እግል ተአተርድ ዱሊት ከምሰል ህሌት እት ወዴሕ፣ ዲብ ፈዓልየቱ እብ ሕስር ውቅል ከምሰል ከድም ዲቡ አፍሀማ። ርኢስ ፑቲን ህግያሁ እብ አተላላይ፣ ደውለቱ ምስል ቻይና ንዛም እዲና ዲብ አከዶት ለትወድየ ጅህድ ከም ለአተርደ ሐበረ። ወዚር ዋንግ ዩ እብ ጀህቱ፣ ቻይና እግል ሸራከታ ክልኤ ለደውለት እብ ኩሉ ጀዋንባ ከም ትከድም ሸርሐ። ወዚር ዋንግ ዩ እት ዮም 11 ሰብተምበር ምስል ስክርቴር መጅልስ አምን ሩስያ ሰርጌ ጌሹ እንደ ትራከባ፣ ዲብ ጠወሮት ዕላቀት ከም ሀድጋ ለልዘከር ቱ። ቻይና ወሩስያ ከም ክፈል ናይላ እት ፍንጌሀን ለሀለ ዕላቀት ምን 11 እስክ 16 ሰብተምበር ለጸንሐ ገዚፍ ተድሪብ ሕበር ዲብ ድዋራት ምሒጥ ሰላም ትወድያ ከም ጸንሐያ ለልትአመር ቱ። አሜሪካ ዲብ ዐዳ ኢመስኩበት እግል ትክለቅ ትወድዩ ለህሌት ዋይድባት እግል ትብጠር ምኑ ሕኩመት ቨነዝዌላ ተሐሰበት። ለሕኩመት እሊ ሊከ ለቀደመት እዳረት ርኢስ ጆ ባይደን ምስል ሕርያን ረአሰት እብ ለትጻበጣ ዲብ ሕዱዳም ሰብ ስልጠት ናይ ደውለቱ ሐቆ ለወደዩ መነዕ ሐዲስ ቱ። ውዛረት ካርጀት ቨነዝዌላ አሜሪካ ለነስአቱ በረ ምን ቃኑን ላቱ መነዕ ዲብ በይን ቀዋኒን እዲነ ለከይድ ከምሰልቱ ሐቆላ ሐበራ እብ ሽደት ራፍደቱ ህሌት። መክተብ ከዚነት አሜሪካ ርኢስ ናኮላስ ማዱሮ እታ ተዐወተ ዲቡ ሕርያን መትባዳይ ከም ዐለ እንዴ ሐበራቱ፣ እብ ሰብ ስልጠት ሕኩመት ቨነዝዌላ መነዕ እስቡት ለሀላ። ለመነዕ ክፈል ናይ አሜሪካ ወመንፈዕ እግል ልስበቅ ናይ ከርስ ቀድያት ድወል ወብዕድ ለትወድዩ ለጸንሐት መተታታይ ከምቱ ሕኩመት ቨነዝዌላ ሸክወተ ቀደመት። አሜሪካ ወመሻርከተ ላተን ድወል እብ ፍንቱይ መጃል እቅትሳድ ቨነዝዌላ ለአመመ ሊከ መነዕ ዲብ ተአነብት አው ዲብ በዝሕ ጻንሐታ። ናይ ደንጎበ ከበር። ሕኩመት ሩስያ እብ ወራታት ሰለስ ሸክወት ለቀደመቶም ሰለስ ዲፕሎማሲይን ምን ብሪጣንያ ዳገነቶም። እሎም ዲብ መዲነት ሞስኮ ለመርከዞም አንፋር ሰፋረት ብሪጣንያ ምስል ብሪጣንያ ድድ ደውለታ ለትወድዩ ናይ ስያሰት ወዐስከርየት አምን ዘማተ ለጸብጥ ወራታት እት ዐዱ ከም ጸንሐ ውዛረት ካርጅየት ሩስያ ሐበረት። ምናታ ለድድ ሸዐብ ወሕኩመት ሩስያ ለአመታ ርሳለት እት ሀደፋ እንዴ ትበጽሕ ከም ፈሽለት ለውዛረት ወደሐት። ብሪጣንያ እብ ሰበብ እሊ ሩስያ ለነስአቱ ምስዳር እብ ለከስስ ህዬ በሊስ ሃይበት ይህሌትኒ። ምና አግዳ ሙሽተሪከት አሜሪከ ላተን ብሪጣንያ ሩስያ እት ሕዱድ እግል ተብጥር እግል ዩክሬን ገዚፍ ሰዳይት ዐስከርየት ምን ለወድየ ድወል ሐቴ ከምሰልተ ለልዘከር ቱ። መተቅብለትና አክባር ቀደም እንዴ ነአተምም፣ አርእስ አክባር እብ ድግማን። ዲብ ስነይ ሐርስ ዲብ ደረጀት ሰኔት ከምሰል ህለ ተሐበራ። መአሰሰት አዝርአት ወአንሶስ እግል ሐረስቶት ምዴርየት ግንዳዕ ትራክተራት አትፈረረት። ፈርዕ ተዕሊም አቅሊም ምግብ እግል ሙደርሲን ተእሂል ነዘማ። ምን አክባር ካርጅ፣ ሩስያ ወቻይና ዕላቀተን እግል ለአተርዳ ወራታት አስተብደያ። ቨነዝዌላ፣ አሜሪካ ዲብ ዐደ ትወድዩ ለህሌት ዋይዲባት እግል ተብጠር ምኑ ተሐሰበት። ሩስያ ስስ ዲፕሎማሲይን ብሪጣንያ ምን ደውለታ ዳገነት። እግል ዮም ለዳለ አክባር ቀበት ዐድ ወካርጅ ዲብ እለ ተማም። ምሴት ኬር ወበርከት ምስል ለተሌ በርናምጅ ተለፍዝዮን ኤርትርያ።